ຢູ່ໃສດຽວນີ້ໂຕ? ຮະ? ຮະ? ເຮັດຫຍັງຢູ່ໃສດຽວນີ້? ມຶງຢູ່ຈັງຫວັດໃດ? ຢູ່ນາລາຄັບ. ໂອ້ຍ ອ້າຍມາຢູ່ນະຄອນພະນົມພີ້. ອໍ ໄປເຮັດຫຍັງອະ? ຂ້ອຍມາເອົາເມຍຢູ່ພີ້ເນາະ. ອໍ ຜົມບໍ່ຮູ້ແລ້ວວ່າຜູ້ໃດວະ ບໍ່ໄດ້ເບິ່ງຄັກຕາບໍ່ດີ. ໂອ້ ວ້າ ມຶງຄືຄືຄັກຄືແນ່ແທ້. ຢູ່ນາລາຄັບ ຢູ່ກອງຮ້ອຍ. ວ່າ ໂອ້ ໂອ້ຍ ຜົມຈຳບໍ່ໄດ້ ຂໍໂທດຫຼາຍໆ ຂໍໂທດຫຼາຍໆຄັບ ຈຳບໍ່ໄດ້. ມຶງຄືຄືໜ້າສົນແທ້. ໂອ້ຍ ຄືຈັກໜ່ອຍແນ່. ເອີ ບັກນັ້ນຢູ່ທາງໃດ ບັກລູກພີ່ມຶງ? ຜູ້ໃດ? ບັກໂซ่ຫວາ? ອໍ ມັນໄປຢູ່ໃສຊຸມື້ນີ້? ຢູ່ບ້ານຄັບ. ອໍ ຮັບຈ້າງຢູ່ບ້ານ. ໄດ້ລູກຈັກເຕົ້າຈັກຄົນລະດຽວນີ້ໂຕ? ອໍ ຜົມໄດ້ສອງຄົນ. ອໍ ໄດ້ສອງຄົນຄັບ. ແລ້ວອ້າຍໄດ້ຈັກຄົນລະ? ໄດ້ສອງຄືກັນ. ອ້າວ ບໍ່ທັນໄດ້ປ່ຽນຈັກເມຍບໍ່? ໂອ້ຍ ບໍ່ເນາະ ມຶງກໍເວົ້າບາບກູ. ຜົມປາເມຍແລ້ວ ເມຍຖິ້ມແລ້ວ. ຮະ? ເມຍຖິ້ມແລ້ວ. ເວົ້າໄປ. ເມຍຖິ້ມແລ້ວ. ອີ່ຫຼີນີ້? ອີ່ຫຼີແລ້ວເນາະ ເຂົາຖິ້ມຕັ້ງປີກາຍນີ້. ໄດ້ເມຍໃໝ່ອີກແລ້ວ? ອໍ ຄັບ ກໍເລີຍໄດ້ເມຍໃໝ່. ໄດ້ຄົນພື້ນທີ່ຄືເກົ່າຫັ້ນບໍ່? ອໍ ຄົນແລກອຳເພີແວງ ຄົນສອງສີສາຄອນຄັບ. ຢູ່ນາລາຄືເກົ່າ? ນາລາທິວາດຄືເກົ່າຄັບ. ອໍ ເປັນຈັ່ງໃດທາງໃຕ້ນະ ເປັນຕາຢ້ານຢູ່ບໍ່ເຮີ້ຍ? ແຕ່ວ່າແມ່ທັບຄົນນີ້ ຊ່ວງປ່ຽນຕຸລາປີທີ່ແລ້ວນີ້ ເຫດການດຸໂພດ ເຫດການມີທຸກເດືອນ ຂ້າທະຫານແດ່ ຊາວບ້ານແດ່. ເຄຍບໍ່ລົງໂຕເດ້ ຜົນປະໂຫຍດ BIN. ເຮັດຫຍັງຢູ່ພຸ້ນຄັບ? ເຮັດອີ່ຫຍັງຢູ່ພຸ້ນ? ຮະ? ເຮັດຫຍັງຢູ່ພຸ້ນ? ເຮັດໄຮ່ເຮັດນານີ້ແຫຼະ. ໂອ້ ຂຶ້ນມາຢູ່ນີ້ ຈົນວ່າໜ້າດຳປື້ໆເນາະ. ຄົນເຮັດໄຮ່ເຮັດນາເນາະ. ມຶງບໍ່ຂຶ້ນມາບ້ານຈັກເທື່ອບໍ່? ບໍ່ທັນໄດ້ໄປ 2 ປີແລ້ວຄັບ. ອໍ ເບິ່ງຢູ່ທາງເຟສທາງໄລນ໌. ອີຫຍັງເກາະ ອີຜູ້ນ້ອຍນະ ກູລະລືມຊື່ມັນ. ອີຍິມອະ? ເອີ ໂອ້ຍ ອີຍິມມັນເປັນຊ່າງເສີມສວຍຢູ່ຂອນແກ່ນຄັບ. ອໍ ມັນໄດ້ ກູກໍບໍ່ໄດ້ລົງໄປຈັກເທື່ອເດ້ ໄປບ້ານ ມີແຕ່ແມ່ປ້າມຶງໄດ້ຂຶ້ນມາຫຼິ້ນນຳກູ. ອໍ ນະຄອນສະຫວັນບໍ່ຄັບ? ນະຄອນພະນົມພີ້. ໂອ້ ຢູ່ນະຄອນພະນົມບໍ່? ເອີ ອຳເພີຫຍັງນະຄອນພະນົມ? ອຳເພີປ່າປາກ. ອໍ ນີ້ກໍມີຄົນໜຶ່ງຕົວະ ເປັນທະຫານຢູ່ນະຄອນພະນົມ. ບໍ່? ຄັບ ຄົນອີສານ. ມີແຕ່ແມ່ປ້າມຶງຂຶ້ນມາຫຼິ້ນນຳ. ບາງຫັ້ນກໍມາກັບອັນອີໂຕ້ ໂຕ້ພະຍານັນນີ້ນະ. ອໍ ແລ້ວລູກເຂົາໄປໃສ? ບັກອັນນັ້ນ ບັກອັນນັ້ນໄປທາງໃດ? ຮະ? ບັກຫູແຫວ່ງໄປທາງໃດ? ບັກຫູແຫວ່ງໄປທາງໃດ? ມັນເຮັດງານຢູ່ໃນຂອນແກ່ນເດ້. ເອົ້າ ບໍ່ແມ່ນລົບບຸລີບໍ່? ຈັກ ກູກໍບໍ່ຮູ້ ທີແລກອະ ມັນວ່າຢູ່ໃນຂອນແກ່ນນັ້ນລະ. ນຶກວ່າບັກມັນລົງໂຊຊຽວເນາະ ບັກອັນນັ້ນຄືກັນກັບມັນນີ້. ມັນອັນ ທີແລກອະ ມັນຮຽນແລ້ວມັນໄປເຮັດງານກັນ ຊຸມມັນຄົນພິການກໍເອົາມັນເຮັດໃນຫັ້ນລະ. ເຫັນວ່າໄອ້ນັ້ນບໍ່? ເຫັນມັນລົງໂຊຊຽວ. ຜົມນຶກວ່າມັນເນາະ ລົງໂຊຊຽວ ອັນເຂົາໄອ້ນັ້ນມັນຢູ່. ມັນເປັນຫຍັງ? ເຂົາລໍ້ລຽນມັນຢູ່ ຫູມັນ ປາກມັນ ອີ່ຫຍັງຫັ້ນແໝ ເຂົາລໍ້ມັນ. ຈັກແລ້ວ ອ້າຍກໍບໍ່ໄດ້ເບິ່ງຈັກເທື່ອເດ້. ເຫັນມັນດັງຢູ່ໂຊຊຽວ ແຕ່ວ່າຄົນມັນ ບັກນັ້ນມັນເຮັດຢູ່ລົບບຸລີດອກ. ແຕ່ກໍບໍ່ແນ່ຄືກັນລະ ຫາເທື່ອນັ້ນກໍເລີຍ ຫາເທື່ອເຂົາເອົາໄປ ມັນໄປລໍ້. ອໍ ຜົມກໍວ່າ ບັກຫູນ້ອຍນະ ເອີ້ນມັນບັກຫູນ້ອຍນະ. ອໍ ຄັບ ຄັບ ເອີ ນັ້ນໆໆ ບັກນັ້ນແຫຼະ. ເອີ ເຂົາລໍ້ມັນວ່າບັກຫູນ້ອຍ ບັກຫູນັ້ນແຫຼະ. ມັນກໍຫາເທື່ອມັນກໍຂຶ້ນມາ ອັນຕະກີ້ມັນກໍມາຫຼິ້ນຢູ່ ຫຼິ້ນບ້ານ ຫຼິ້ນນະຄອນພະນົມນຳຢູ່. ບັດນີ້ມັນໄດ້ໄປເຮັດງານແລ້ວ ມັນບໍ່ໄດ້ຂຶ້ນມາ. ມີອີໂຕ້ ອີໂຕ້ພາແມ່ປ້າມັນຂຶ້ນມາຫຼິ້ນຫວ່າງອັນເດືອນຫວ່າງຫັ້ນ. ແລ້ວບັກສອມັນເຮັດອີ່ຫຍັງຢູ່ຫັ້ນ? ໂອ້ຍ ບັກສອກໍຊ່ຳໝາໂຕໜຶ່ງຢູ່ຫັ້ນ. ມັນບໍ່ເຮັດຫຍັງບໍ່ຄັບ? ເຮັດຈັ່ງໃດມາຫາກິນມາຂາຍ ຫາລັກຂອງຢູ່ໃນເຮືອນມັນຈົນບໍ່ມີນະ. ອໍ ມັນບໍ່ ອໍ ມຶງກໍຄິດເບິ່ງ ຕັ້ງແຕ່ອີໂຕ້ກໍຍັງເອົາອັນພໍ່ໃຫຍ່ນັ້ນໄປຢູ່ນຳເນາະ ອີໂຕ້ມັນກໍມາຢູ່ບຶງການພີ້ເດ້. ອໍ ອີໂຕ້ໄປຢູ່ບຶງການແລ້ວ. ເອີ ມັນມາສອນນັກຮຽນຢູ່ພີ້ ມັນເປັນຄ້າຍໆເປັນຄູອັດຕາຈ້າງຫັ້ນນະ. ອໍ ມັນມາສອນຢູ່ບຶງການພີ້. ຄັບ ມັນກໍເອົາພໍ່ໃຫຍ່ນັ້ນມາຢູ່ນຳບາດນີ້ ທີ່ມັກຊອກໄວ້ບ້ານ. ເອີ ມັນຜູ້ໃດຊິໄປຢູ່ນຳ ຫາເທື່ອມັນກໍໄປເອົາເຂົ້ານຳເຮືອນໝູ່ ອັນແມ່ດັບແດ່ ເອີ ໃຫ້ເຂົາບັກຂຽວ ເຂົາບັກລັກເລີຍ ເອົາເຂົ້າມາສົ່ງຫັ້ນ. ເວີຍ ມັນບໍ່ເຮັດການເຮັດງານເລີຍ. ບໍ່ ຕິດຢາ ໂອ້ຍ ບ້ານເຮົາຕິດຢາຫຼາຍ ໂອ້ຍ ຈົນບໍ່ຢາກເວົ້າ ຫຼາຍເດ້ບ້ານເຮົານີ້ ບໍ່ເປັນຕາຢູ່ຄືທາງພີ້ ແຕ່ທາງນີ້ບັດຄືຈັ່ງມາຢູ່ນີ້ເກືອບ 20 ປີເດ້ ກູຂຶ້ນມາຢູ່ນະຄອນພະນົມນີ້. ອໍ ກໍຄືເດັກນ້ອຍກໍຄືບໍ່ໄດ້ເປັນຄືຈັ່ງແຖວບ້ານເຮົາຫັ້ນນະ. ຄັບ ແມ່ນວ່າຫຼິ້ນ ເຂົາຫຼິ້ນອີ່ຫຼີຢູ່ ກໍປະມານໃນບ້ານນີ້ກໍເບິ່ງສີ່ຫ້າຄົນໜຶ່ງຫັ້ນນະ. ມັນຖືກບໍ່ຢາ? ໂອ້ຍ ເຖິງຜູ້ເຖົ້າ ຢາຊຸມື້ມັນຖືກບໍ່? ເຖິງຜູ້ເຖົ້າບ້ານເຮົາດຽວນີ້ ຢູ່ອັນບ້ານໂນນສະຫວັນເຮົາ. ມັນຖືກບໍ່ຄັບ? ມັນກໍ ອັນນີ້ 5 ເມັດ 100 ໂອ້ຍ ມັນ ຖືກຕົວະ ພວກບ້ານເຮົາກໍຕິດຫຼາຍ. ຢູ່ສົງຂານີ້ 5 ເມັດ 100. ຮະ? ຜົມໄປຫຼິ້ນສົງຂາ 5 ເມັດ 100. ຄືຖືກຄັກແທ້? ມັນລົດເມັດລົງເດ້. ອໍ ມັນບໍ່ເຮັດຄືອັນຢາແກ້ແພ້ເດ້ ມັນເຮັດໜ້ອຍລົງກວ່ານັ້ນເດ້. ອໍ ໜ້ອຍລົງກວ່າເກົ່າ. ຄັບ ສ່ຳຢາຄຸມໜ້ອຍໆ. ອັນນີ້ກໍນັ້ນຢູ່ ກໍບໍ່ຄ່ອຍປານໃດເດ້ ທາງນະຄອນພະນົມນີ້ ມັນກໍຄືວ່າມັນແລ້ວແຕ່ໂຊນດອກ. ແລ້ວລາຍໄດ້ນີ້ທາງພຸ້ນ? ບໍ່ເດ້ ແຕ່ກີ້ຂຶ້ນມາກໍມາກ່ຽວເຂົ້າ ລົດກ່ຽວເຂົ້າຫັ້ນນະ ລົດຄູໂບຕ້າກ່ຽວເຂົ້າ ຫາກ່ຽວເຂົ້າກ່ຽວນ້ຳຮັບຈ້າງນີ້ແຫຼະ. ອໍ ນີ້ເດ້ ເຮືອນກໍຍັງເຮັດທັນໄດ້ແລ້ວຢູ່ ຂຶ້ນໂຄງມຸງຫຼັງຄານີ້. ຄັບ ແຕ່ວ່າມັນກໍມີເຮືອນຫຼັງໃຫຍ່ຢູ່ພຸ້ນດອກ ອອກມາຢູ່ນີ້ ຢູ່ໃນບ້ານນີ້ແຫຼະ ແຕ່ວ່າອັນເຮັດໝ່ອງຈອດລົດ ໄຖລົດກ່ຽວໄວ້ ກໍເລີຍພາກັນອອກມາຢູ່ນຳ. ແຕ່ກີ້ເຮືອນຢູ່ໃນກາງບ້ານກໍມີ ຍັງບໍ່ພາກັນຢູ່. ຄັບ ໄດ້ອອກມານອນເຝົ້າລົດກ່ຽວນີ້ ແຕ່ກີ້ກໍເຮັດໝ່ອງຈອດລົດຈອດເຮືອ ກໍເຝົ້າລົດຢູ່ໃນນີ້ລະ. ອໍ ບໍ່ຂຶ້ນມາບ້ານບໍ່ໂຕ? ວ່າຊິໄປຢູ່ ແຕ່ບໍ່ທັນໄດ້ມີເງິນ ປີໜ້າພຸ້ນລະ ໄປຊ່ວງນາລັດ ໄປລະຍອງຊ່ວງນາລັດເພິ່ນຕາຍ. ເອີ ແມ່ປ້າເພິ່ນກໍເວົ້າສູ່ກູຟັງຢູ່ເດ້. ເທື່ອທີແລກຫັ້ນ ເພິ່ນຂຶ້ນມາຫຼິ້ນບ້ານກ່ອນບໍ່ ຫຼືກ່ອນເພິ່ນຊິຕາຍ? ເພິ່ນມາບ້ານເຮົາບໍ່? ຈຳບໍ່ໄດ້ແລ້ວຄັບ ເພາະວ່າຊ່ວງນັ້ນນະ ຊ່ວງຂຶ້ນມາກັບຜົມນະ ແຕ່ດົນແຫຼະ. ເພາະວ່າອັນຕອນນັ້ນແມ່ປ້າມຶງອະຂຶ້ນມາຫຼິ້ນນຳກູ ບາດນີ້ອັນເພິ່ນເລີຍວ່າຊິລົງໄປ ຊິລົງໄປ ພໍດີອັນນາລັດມຶງອະຂຶ້ນມາຫຼິ້ນວ່າຊັ້ນເວົ້າ ອັນນາລັດຊິຂຶ້ນມາຫຼິ້ນບ້ານຫັ້ນນະ. ອໍ ຊ່ວງນັ້ນບໍ່ຄັບ? ເອີ ເພິ່ນເລີຍລົງໄປຈາກນະຄອນພະນົມນີ້ແຫຼະ ໄປຫານ້ອງເພິ່ນນັ້ນລະ. ໂອ້ຍ ດົນແລ້ວ. ສະແດງວ່າຂຶ້ນມາບ້ານດົນແລ້ວບໍ່ ນາລັດກໍເລີຍ? ບໍ່ແມ່ນຊ່ວງຜົມຊິເຂົ້າທະຫານ 2 ປີພຸ້ນ. ມັນເປັນຈັກປີແລ້ວ ທະຫານພານດຽວນີ້ ຢູ່ດຽວນີ້? ເປັນກົມປີ 50 ເປັນຢູ່ 3 ປີເລີຍລາອອກ ມີເລື່ອງ ບາດນີ້ເລີຍມາສະໝັກໃໝ່ປີ 54 ລວມໆກໍ 18 19 ປີແລ້ວຄັບ. ໂອ້ ລາຍໄດ້ດີຂະໜາດບໍ່? ຕອນນີ້ກໍເງິນເດືອນກໍ 12,000 ສ່ຽງໄພ 2,500 ແລ້ວກໍເບ້ຍລ້ຽງມື້ລະ 200 ໄດ້ຢູ່ 22,000 ຫັກຄ່າເຂົ້າ ເດືອນລະ 20,000 ກວ່າພຸ້ນນະ. ຫັກຄ່າເຂົ້າກໍ 1,500 ພໍໄດ້ຢູ່ດອກຄັບ ພໍໄດ້ໃຊ້ໜີ້. ໂອ້ ບໍ່ເປັນຫຍັງດອກ ຊິໂທມາດານານວ່າ. ໂອ້ ຜົມບໍ່ຮູ້ຈັກເປັນຫຍັງ ຜູ້ໃດວ່າ ຜົມຄາຕອກຕະປູຢູ່ ຜົມກໍເບິ່ງໄກໆນະ ໃຜວ່າເສື້ອແດງ ບໍ່ແມ່ນຊຸມແກັງສະລັອດບໍ່? ບໍ່ ໂທມາຫຼິ້ນ ໂທມາຫຼິ້ນ ອັນນີ້ ມີຄົນຢາກໄດ້ເດີ່ນບໍ່ເຮີ້ຍ? ເດີ່ນຫຍັງ? ໂຄກຫັ້ນແຫຼະ. ຮະ? ເດີ່ນນາຫັ້ນແຫຼະ. ເດີ່ນຫຍັງ? ຢາກໄດ້ໄຮ່ຢາກໄດ້ນາບໍ່ແຖວນັ້ນ? ອໍ ນາຢູ່ບ້ານຫັ້ນນະ ມຶງຮູ້ຈັກບໍ່ນາເສລີຫຼອດ? ອໍ ນາແມ່ປ້າ. ເຫັນປະກາດຂາຍຢູ່ຕົວະ ບໍ່ແມ່ນບໍ່? ນາໃກ້ໆນາແມ່ປະດັບອະ. ບໍ່ ນາເສລີຫຼອດທີ່ຫຼັງໂຮງຮຽນໄປຊີ້ນະ ເສລີຫຼອດເຄີຍໄປຢູ່ບໍ່? ອໍ ເຄີຍ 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 ເຄີຍ. ໃກ້ໆນາບັກໄອ້ບູ. ແກ່ຫ້ວຍພີ້ນະ ເສລີຫຼອດຢູ່ຫົນທາງຫຼັງໂຮງຮຽນນີ້. ຄືບໍ່ຫາກໃຫ້ເສຍບູ? ໂອ້ຍ ມັນຢາກໄດ້ຖືກ. ອໍ ບໍ່ ກູວ່າຕັ້ງຂາຍວ່າຊິໃຊ້ໜີ້ໃຫ້ບັກເນ່ງນີ້ດຽວນີ້. ໂອ້ຍ ບໍ່ມີເງິນບໍ່ມີຄຳເລີຍແລ້ວນີ້. ບັກເນ່ງ ບັກເນ່ງໄປຕິດໜີ້ ທ.ກ.ສ. ມັນຢາກໄດ້ຄືກັນແຫຼະ. ຕິດໜີ້ ທ.ກ.ສ. ບາດບໍ່ມີເງິນຊິໄປຈ່າຍເຂົາ ເຂົາລະ ພໍດີມື້ນັ້ນກູລະລົງໄປບ້ານພໍດີ ກູເລີຍໄປຖາມ ທ.ກ.ສ. ບາດ ໂຢ ຄັນແມ່ນ ຄັນເຮົາບໍ່ໄປໄກ່ເກ່ຍນີ້ ເຂົາແບບຈະຍຶດເອົາຫັ້ນນະ. ອໍ ເອົາ ສະແດງວ່າເອົາໂນດໄປຕັ້ງບໍ່? ເອີ ນັ້ນແຫຼະ. ບັດນີ້ກໍເລີຍວ່າມາ ຊິມາປະກາດຂາຍ ຊິໄປໃຊ້ໜີ້ໃຫ້ມັນ ຂາຍນາແມ່ປ້າລະ ກໍຊິຈົ່ງໄວ້ເພິ່ນຢູ່ ແຕ່ວ່າບໍ່ຂາຍໝົດ ຂາຍ 11 ໄຮ່. ໂອ້ ທີດຽວເລີຍ. ຮະ? ຂາຍ 11 ໄຮ່ ມີຈັກໄຮ່ຢູ່ຫັ້ນນະ? ມີຢູ່ 16 ໄຮ່ ເອົາໄວ້ໃຫ້ແມ່ປ້າມຶງຫັ້ນ 5 ໄຮ່. ຄັນບໍ່ຂາຍໝົດ ມັນຊິບໍ່ພໍ ມັນຊິບໍ່ພໍໜີ້ມັນຫັ້ນນະ. ໂອ້ ຄືຖືກແທ້. ຮະ? 11 ໄຮ່ຊິໄດ້ຈັກລ້ານ? ຂາຍ 2 ລ້ານ 2 ລ້ານ 2. ບັກບູຊິຊື້ເທົ່າໃດ? ບັກບູ ບັກບູຊື້ເທົ່າໃດ? ຮະ? ບັກບູມັນຊິຊື້ເທົ່າໃດ? ບັກບູ ມັນຊິຊື້ຫຼຸດ 200,000 ນັ້ນແຫຼະ ແຕ່ວ່າເຮົາບັດ ຖ້າມັນບໍ່ໄດ້ລາຄານີ້ ມັນຊິບໍ່ຈຸບໜີ້ບັກເນ່ງຫັ້ນນະ. ມັນກໍຊິຊື້ຖືກແທ້ 11 ໄຮ່ ອໍ ໄຮ່ລະ 200,000 ບໍ່? ເອີ ໄຮ່ລະ 200,000. ບັກບູຊິຊື້ໄຮ່ລະ 200,000? ບໍ່ ໄຮ່ລະແສນກວ່າ. ອໍ ມັນກົດເຮົາ. ມັນກົດເຮົາ ມັນກໍມີຄົນຢາກໄດ້ຢູ່ ມັນໂທມາກົດຫັ້ນນະ ຄ້າຍໆວ່າຄືເຮົາຮ້ອນເງິນແລ້ວຢາກກົດລາຄາຫັ້ນນະ. ອໍ ເອີ ຄັນກູບໍ່ມີເບີອີຍິມຊື່ໆ ກູວ່າຖ້າມັນຫາເທື່ອໄທຂອນແກ່ນ ຫາເທື່ອມັນມີຜູ້ມີພວກ ກະໃຫ້ມັນໄປຂາຍເກັງກຳໄລເອົາກໍໄດ້ຫັ້ນນະ. ກໍນັ້ນເດ້ ມັນກໍຊິ ຮະ? ດຽວຊິແຄປໜ້າຈໍໄປໃຫ້ມັນເບິ່ງ ໄອ້ຮ້ານເສີມສວຍ ມັນລົງເຟສທຸກເທື່ອເດ້ລະ. ເອີ ມຶງແຄປມາໃຫ້ແດ່ ກູຊິໂທໄປຖາມມັນ ຫາເທື່ອມັນມີຜູ້ມີພວກ ກະໃຫ້ມັນໄປຂາຍກິນກຳໄລເອົາຫັ້ນນະ. ເອົາ ແລ້ວ ເພາະວ່າ ແລ້ວພວກນັ້ນເດ ພວກທີ່ວ່າຮັບໄອ້ລົດໄຟແນນໄຟອະໄລ ມັນບໍ່ມີເອົາ ມັນບໍ່ລວມທີ່ນຳບໍ່? ບໍ່ ຊຸມນັ້ນມັນທີ່ເຮົາຕ້ອງເອົາໄປເຂົ້ານຳເຂົາ ຊຸມນັ້ນບັດໃບມັນຢູ່ ທ.ກ.ສ. ແຕ່ວ່າເອົາມາແບ່ງແຍກຮຽບຮ້ອຍແລ້ວລະ ທ.ກ.ສ. ເຂົາໃຫ້ມາແບ່ງແຍກຮຽບຮ້ອຍແລ້ວ. ບໍ່ແມ່ນໄອ້ ສົມມຸດວ່າເຮົາຊິຕິດຕໍ່ຂາຍນີ້ ຊຸມອັນນັ້ນບໍ່ ນັ້ນບໍ່? ໄອ້ຊຸມເຮັດ ບໍ່ ບໍ່ ມັນຊິມີຊຸມຂາຍຊື້ດິນຕ່າງຫາກ ຊຸມນັ້ນ ຮັບໄຟແນນນັ້ນ ມັນເປັນຈຳນອງໃບຊື່ໆ ເຮົາຕ້ອງເອົາໃບໄປຈຳນອງນຳເຂົາຫັ້ນນະ. ອໍ ເອີ ນັ້ນແຫຼະ ມຶງກໍແຄປໜ້າຈໍອີຍິມມາໃຫ້ແດ່ເດີ ຫາເທື່ອມັນມີໝູ່ມີພວກ ຄັບ ຫາເທື່ອ ເອີ ຢາກໃຫ້ມັນນັ້ນ ລອງເບິ່ງຫັ້ນນະ ວ່າມັນຊິໄປຂາຍເກັງກຳໄລກໍແລ້ວແຕ່ມັນຫັ້ນນະ ແຕ່ວ່າເຮົາ ອ້າຍບັດຢາກໄດ້ລາຄານີ້ ຖ້າບໍ່ໄດ້ ມັນຊິບໍ່ຈຸບໜີ້. ໄປກູ້ມາເຮັດຫຍັງ? ຄັນກູບໍ່ຂາຍອອກບັດ ມັນເປັນໃບຂອງແມ່ປ້ານຳເຄິ່ງໜຶ່ງບາດນີ້. ໄປກູ້ມາເຮັດຫຍັງ? ຂອງບັກເນ່ງເຄິ່ງໜຶ່ງ. ຮະ? ໄປກູ້ມາເຮັດຫຍັງ? ໂອ້ຍ ກູກໍບໍ່ຮູ້ຈັກເດ້. ຕັ້ງແຕ່ສະໄໝ ກູບໍ່ຮູ້ຈັກເດ້. ຕັ້ງແຕ່ສະໄໝພຸ້ນບໍ່? ຈັກປີແລ້ວນີ້? ຄືສະແດງວ່າດົນແລ້ວຕົວະຊັ້ນ. ໂອ້ຍ ຕັ້ງແຕ່ກູມາຢູ່ນະຄອນພະນົມ ກູມາຢູ່ນະຄອນພະນົມເກືອບ 20 ປີແລ້ວ. ໂອ້ ເອົາ ຕັ້ງແຕ່ມຶງອັນຍັງຫຼິ້ນເຕະໆຕ່ອຍໆຢູ່ ຕັ້ງແຕ່ກູເປັນທະຫານ ກູປົດອອກທະຫານ ກູໄປເຮັດງານຢູ່ 2 ປີ ກູຂຶ້ນມາຢູ່ນະຄອນພະນົມເນາະ ໄດ້ເມຍ ມຶງກໍຄິດເບິ່ງສ່ຳນັ້ນລະ. ອໍ ໃຊ້ໜີ້ບໍ່ຈົບ. ແຕ່ສູຍັງເປັນບ່າວສ່ຳນ້ອຍຢູ່ພຸ້ນນະ. ອໍ ສະແດງວ່າ ພໍດີກູເລີຍ ກູ້ແຕ່ດົນແລ້ວຕົວະຊັ້ນ. ກູເລີຍໄປຖາມເບິ່ງ ເອີ ກູໄປຖາມເບິ່ງ ອັນ ຖາມໃບນານຳ ອັນ ແມ່ປ້າມຶງຫັ້ນແຫຼະ ແມ່ປ້າມຶງກໍເລີຍວ່າ ບັກເນ່ງວ່າມັນເອົາເຂົ້າ ທ.ກ.ສ. ແລ້ວໄປຖາມ ທ.ກ.ສ. ເບິ່ງ ບັດບໍ່ໃຊ້ໜີ້ເຂົາຈັກເທື່ອບາດນີ້. ໂອ້ ເອົາເງິນເຂົາມາ ເອີ ເຂົາກໍໂຕທົບຕົ້ນທົບດອກໄປເລື້ອຍແລ້ວບາດນີ້. ບັດນີ້ມັນພ່ວງກັນກັບໃບຂອງແມ່ປ້າມຶງແມ່ນບໍ່ລະ? ມັນມີສອງຊື່ບາດນີ້. ອໍ ຄັນເຂົາຊິຍຶດ ເຂົາຊິຍຶດເອົາໄປໝົດບາດນີ້. ເວີຍ ກໍເລີຍ ມັນທັງໝົດມັນ 16 ໄຮ່ເນາະ. ມັນມີສອງຄົນເດ້ ບັດນີ້ໃບ ມີຊື່ແມ່ປ້າມຶງນຳ ກັບຊື່ບັກເໜັງ. ອໍ ບັກເໜັງມັນເຂົ້າໄປແທນພໍ່ໃຫຍ່ຈັນ. ມຶງຈຳພໍ່ໃຫຍ່ຈັນໄດ້ຫວາ? ພໍ່ໃຫຍ່ຈັນ ມຶງຈຳພໍ່ໃຫຍ່ຈັນໄດ້ກີ້ເດີ? ພໍ່ໃຫຍ່ຈັນເຮືອນພີ່ແຕວນີ້ນາ ພໍ່ພີ່ແຕວນີ້ນາ. ອໍ ພໍ່ໃຫຍ່ຈັນນ້ອຍ. ອໍ ພໍ່ໃຫຍ່ຈັນນັ້ນນະບໍ? ເອີ ພໍ່ໃຫຍ່ຈັນນ້ອຍສູບຊາແຕ່ກີ້ ສະໄໝແຕ່ກີ້ຫັ້ນນະ. ເຄີຍຈຳໄດ້ຢູ່ ຈຳໄດ້ຢູ່ ຂີ່ມ້າແກບ. ເອີ ຂີ່ມ້າແກບນ້ອຍຫັ້ນນະ. ນັ້ນລະ ອັນພໍ່ໃຫຍ່ຈັນຕາຍໄປ ບັກນີ້ ບັກເໜັງມັນກໍເລີຍໄປເຂົ້າແທນພໍ່ໃຫຍ່ຈັນ ແມ່ນບໍ່ລະ? ຖືໂສະໂໜດສອງຄົນ. ເວີຍ ເອີ ບັດນີ້ອັນ ມັນເລີຍເອົາເຂົ້າໄປຈຳນອງໃນ ທກສ. ບັດມັນພ່ວງຊື່ແມ່ປ້າໄປນຳເດ້ ຊື່ອັນແມ່ປ້າມຶງໄປນຳ. ບັດນີ້ ຄັນເຂົາຊິຍຶດກໍ ເຂົາກໍເລີຍຊິຍຶດໄປສອງ ໄປໝົດເລີຍ ເວົ້າງ່າຍຊະໄປ ແມ່ນບໍ່ລະ? ໂອ້ຍ ບັດນີ້ກໍເລີຍຊິມາເຮັດເລື່ອງແບ່ງແຍກອອກ ກໍເຮັດຮຽບຮ້ອຍແລ້ວລະ. ທກສ ເຂົາໃຫ້ມາແບ່ງແຍກ ຄັນເຈົ້າໄປຂາຍໂຕນີ້ໃຫ້ມັນໄດ້ໃນລາຄາເທົ່ານີ້ ເຈົ້າຈັ່ງຊິໝົດໜີ້ຫັ້ນນາ. ໂອ້ ຫຼາຍປີເນາະ 20 ປີ. ໂອ້ ເກືອບ 20 ປີແລ້ວ ກູຂຶ້ນມາຢູ່ນະຄອນພະນົມນີ້. ກູຕ່າວຂຶ້ນໄປຖາມຫວ່າງປີກາຍນີ້ ກູຈັ່ງຮູ້ຈັກ. ຫົວແຕ່ຮູ້ເລື່ອງ. ເອີ ຫົວແຕ່ຮູ້ຈັກວ່າມັນບໍ່ໄດ້ໃຊ້ໜີ້ຈັກເທື່ອ. ກູໄປຖາມເອງເລີຍເດ້ກັບ ທກສ ໄປກັບແມ່ປ້າມຶງແຫຼະ ໄປຖາມເບິ່ງ. ເຂົາກໍເລີຍໃຫ້ໃບນະມາແບ່ງອອກ. ເຂົາໃຫ້ຂາຍ 11 ໄຮ່ຫັ້ນນາ. ເຂົາໃຫ້ຂາຍ 11 ໄຮ່ ອີກ 6 ໄຮ່ໜຶ່ງຫັ້ນ ໂອ້ຍ ອີກ 6 ໄຮ່ໜຶ່ງຫັ້ນ ຊິເອົາຄືນໃຫ້ແມ່ປ້າຫັ້ນນາ. ຄັບ ກໍເລີຍຊິເອົາຂາຍໂຕນັ້ນລະໄປໃຊ້ໜີ້ ທກສ ໃຫ້ມັນແຫຼະ. ຍັງວ່າຄັນແມ່ນອັນ ອີ່ມັນມີໝູ່ມີຫຍັງກັນ ຄັນມັນຢາກເອົາໄປຂາຍເກັງກຳໄລກໍແລ້ວແຕ່ມັນຫັ້ນນາ. ແຕ່ວ່າຊິຂາຍຢູ່ໄຮ່ລະ 200,000 ແຕ່ວ່າອັນ ມັນ 11 ໄຮ່ເນາະ ມັນກໍຊິຕົກຢູ່ 2 ລ້ານ 2. ຊິຕິດໜີ້ເຂົາເປັນລ້ານພຸ້ນຊັ້ນ. ເອີ ປາດໂທ້ ເປັນລ້ານພຸ້ນເດ້. ມັນຈັ່ງໃດ ຄິດເບິ່ງເດີ ເອົາມາຂາຍອັນນີ້ ຂາຍທີ່ໃຊ້ໜີ້ເດ້ດຽວນີ້. ກູ້ມາບໍ່ກີ່ແສນ ເອົາໄປມາເປັນລ້ານ. ໂອ້ ເສຍດາຍເນາະ. ໂອ້ຍ ມັນທົບຕົ້ນທົບດອກເດ້. ຄືເວົ້າງ່າຍນັ້ນ ທກສ ເຂົາເວົ້າຈັ່ງຊີ້ ກູໄປຖາມເຂົາແຫຼະ. ໂອ້ຍ ໂຫດ ໄປກັບແມ່ປ້າເມືອໄປຖາມ. ເວລາ ທກສ ເຂົ້າໄປລະ ກໍບໍ່ມາໄກ່ເກ່ຍກັບເຂົາຫັ້ນນາ ແບບ ເອີ ກູມີດ້າມໝື່ນດ້າມໃດກໍມາທະຍອຍ ທະຍອຍເສຍໃຫ້ເຂົາ ເສຍດອກອີ່ຫຍັງກໍໄດ້. ອໍ ຈາກບໍ່ເສຍໄປກໍກາຍເປັນທັງຕົ້ນທັງດອກທົບກັນໄປແຕ່ລະປີ ແຕ່ລະປີແລ້ວບາດນີ້. ເອົາ ແມ່ປ້າຄືບໍ່ມາ ໂອ້ຍ ຄືບໍ່ມາບອກຕັ້ງທີແລກ ຄືບອກຊ້າແທ້ ເປັນຫຍັງ ຫຼືວ່າເພິ່ນບໍ່ຮູ້? ໂອ້ຍ ອັນນີ້ ກູກໍຫົວແຕ່ຕ່າວຄິດພໍ້ຊື່ໆເດ້ ກູໄປຖາມເພິ່ນນະ. ອໍ ທີແລກກູກໍເສີຍໄປ ກູກໍນຶກວ່າມັນໃບມັນຢູ່ນຳແມ່ປ້າມຶງແມ່ນບໍ່ລະ? ກູກໍເສີຍ ບັດຖາມເອົາແທ້ນີ້ ໃບນາເຈົ້າຢູ່ໃສແມ່? ກູຖາມ ບັກເໜັງເອົາໄປເຂົ້າ ທກສ ແລ້ວ. ໂອ້ ກູລະໝົດຄຳຊິເວົ້າ. ບັດໄປໄລ່ເບິ່ງນີ້ ບັດນີ້ ໂອ້ຍ ເປັນລ້ານ. ໂອ້ ເຮັດຈັ່ງໃດກໍຊັ້ນ. ເອົາເຂົາມາເປັນແສນ ເຂົາເອົາຄືນ ເຂົາເອົາດອກມານີ້ ໂອ້ ເອີ ນັ້ນແຫຼະ ມັນບໍ່ມີຄົນຢາກໄດ້ບໍ່ ທາງໃຕ້ພຸ້ນ ຂຶ້ນມາຢູ່ບ້ານເຮົາ ທາງເກົ່າບ້ານເຮົາຄືຊື້ຫຼາຍ. ເອີ ທາງນີ້ຄືຄົນໃຕ້ຄືມາຊື້ຫຼາຍແທ້ວະ. ແຖວນະຄອນພະນົມນີ້ ສວນຢາງໃຫຍ່ໆນີ້ ຢູ່ລິມໂຂງນີ້ ມີແຕ່ຄົນໃຕ້ໝົດເລີຍວະ. ມີແຕ່ຄົນໃຕ້ໄດ້ຂຶ້ນມາຢູ່. ຫາດຽວມີຄົນຢາກໄດ້ຫັ້ນເດີ ຕ່າວໃຫ້ແດ່. ຄັບ ຄັບ. ເອີ ດຽວຊິບອກໃຫ້. ມັນກໍ ເອີ ດຽວມຶງກໍຢ່າລືມເດີ ແຄປໜ້າຈໍອີຍິມສົ່ງມາໃຫ້ອ້າຍນະ. ໄດ້ຄັບ ໄດ້. ເອີ ໂອເຄ ໂອເຄ ເອົາ ຮະ? ພວກນັ້ນບໍ່ນັ້ນບໍ່ ໄອ້ນັ້ນນະ? ຜູ້ໃດ? ໄອ້ ຜູ້ໃດ? ໄອ້ອີ່ຫຍັງວະ ໄອ້ເສລີແໝ ລູກພໍ່ໃຫຍ່ພົງນີ້ແໝ ເພິ່ນເຮັດທຸລະກິດອີ່ຫຍັງອະ ເຫັນຂາຍນັ້ນຂາຍນີ້ຢູ່ ກ່ຽວກັບລົດນັ້ນລະ ທີ່ກ່ຽວກັບທີ່ຜົມໃຫ້ຟັງຫັ້ນນະ ຜົມນຶກວ່າໃຫ້ເຂົາຂາຍໃຫ້ຈັ່ງຊີ້ ບໍ່ໄດ້ບໍ່? ອໍ ແຕ່ວ່າໝູ່ຜົມມັນກໍຂາຍທີ່ມັນໄປແລ້ວເດ້ ມັນໄດ້ 600,000 ເນາະ ທີ່ແຕ່ 20 ຕາລາງເມດອີ່ຫຍັງ ມັນຊື້ມາບໍ່ ນັ້ນນະ ມັນກໍຂາຍໄປແລ້ວ ດຽວຊິປຶກສາມັນເບິ່ງ. ຂາຍຢູ່ໃສ? ມັນກໍຂາຍຢູ່ນາລາ ທີ່ວ່ານີ້ ສາກອນນີ້ ໃກ້ໆ ອຳເພີນາລາ ນັ້ນລະ ອຳເພີສຸໄຫງປາດີ ເສລີເດ້ວະ ຖ້າມີຄົນຊື້ກໍດີ ຮະ? ຖ້າມີຄົນຊື້ກໍດີແລ້ວ ຊື້ເກັງກຳໄລໄວ້ເນາະ. ເອີ ດຽວຜົມຊິຖາມເບິ່ງ. ເອີ ໂຕຖາມເບິ່ງດູ. ເພິ່ນ ເຂົາຮູ້ຈັກຢູ່ດອກ. ເອົ້າ ມັນມີແຕ່ບັກລູກພໍ່ໃຫຍ່ພົງ ບັກເຕ້ຍ ບັກດອນ ໄອ້ເສລີ ທິດອາດ ໄອ້ເສ ທິດອາດ ຊື່ຫຍັງ ໄອ້ ເສລີ ຊື່ວ່າຫຍັງ? ກ່ອນທິດອາດ ອໍ ໄອ້ຂຽວ ໄອ້ຂຽວ ຂຽວ ໄອ້ຂຽວ ນາທິດຂຽວ ນາທິດຂຽວ ເພິ່ນເຮັດກ່ຽວກັບໄຟແນນອີ່ຫຍັງລົດນັ້ນນະ ຜົມເລີຍສົງໄສນະ ວ່າເອົາເຂົ້າທີ່ດິນ ເອົານັ້ນໄປ ແບບເຮົາ ເຂົາຂາຍໃຫ້ເຮົາບໍ່ໄດ້ບໍ່ ຈັ່ງຊັ້ນຈັ່ງຊີ້. ອໍ ຜົມເລີຍສົງໄສ ໂຕລອງໄປສອບຖາມເຂົາເບິ່ງໃຫ້ດູ ຄັບ ໂຕມີເບີເຂົາຢູ່ບໍ່? ມີແຕ່ເຟສແຫຼະຄັບ. ເອີ ໂຕລອງຖາມເບິ່ງດູວ່າ ໃຫ້ເຂົາປະກາດຂາຍໃຫ້ກໍໄດ້ ເພາະວ່າຄົນ ຄັບ ລໍບ້ານເຮົາ ເພາະວ່າ ຄັບ ອ້າຍຢາກໄດ້ຢູ່ໄຮ່ລະ 200,000 ວ່າຊີ້ ເຈົ້າຢາກໄປເກັງກຳໄລເອົາກໍແລ້ວແຕ່ເຈົ້າ ເຂົາຮູ້ຈັກເຮົາຢູ່ດອກ ນາເຮົານະ ມັນບໍ່ໄດ້ໄກເນາະ ຫຼັງໂຮງຮຽນໄປຫັ້ນແໝ. ອໍ ໝາຍເຖິງວ່າໃຫ້ເຂົາປະກາດຂາຍໃຫ້ ແລ້ວກໍທີ່ເທົ່ານັ້ນເທົ່ານີ້ ເຮົາຕ້ອງການລາຄາເທົ່ານັ້ນ ທີ່ເຫຼືອ ຖ້າເຂົາຊິເອົາມາກກວ່ານັ້ນກໍເລື່ອງຂອງເຂົາແມ່ນບໍ່? ເອີ ອໍ ໄປແບບນັ້ນເນາະ. ເອີ ນັ້ນແຫຼະ ລອງຕິດຕໍ່ກັນເບິ່ງ ຄັນແມ່ນໂຕມີຄົນຮູ້ຈັກ ໂຕກໍຢາກຂາຍ ໂຕຈະເກັງກຳໄລກໍແລ້ວແຕ່ໂຕຫັ້ນແຫຼະ ຄັນແມ່ນໂຕມີຄວາມສາມາດເອົານະ. ແມ່ນຢູ່. ເອີ ຄັນແມ່ນໂຕ ມື້ນັ້ນກໍບັກຊັບກໍໂທມາຫຼິ້ນນຳຢູ່ ບັກຊັບກໍຢາກ ເອີ ດຽວກູຊິຫາໃຫ້ມຶງດອກເຮີ້ຍ ວ່າຊັ້ນວ່າ ຫາໃຫ້ຕະຫຼອດ ບັກຊັບກໍໂທມາຫຼິ້ນນຳອ້າຍຢູ່ ຫາໃຫ້ຕະຫຼອດເລີຍ. ເອີ ບັກຈ່າອ້ວນໂທມາມື້ນັ້ນ ພໍ່ຕີກໍໂທມາເດ້ມື້ນັ້ນ ມື້ນັ້ນກໍລົງໄປຫຼິ້ນນຳເພິ່ນຢູ່ ພໍ່ກິຕິ ໃນໂຮງຮຽນບ້ານເຮົາແຫຼະ ລົງໄປຫຼິ້ນນຳເພິ່ນຢູ່ ເພິ່ນກໍວ່າ ເອີ ດອນ ເຮົາຊິຫາຊ່ອຍດອກເຮີ້ຍ ເພິ່ນວ່າ. ມັນກໍຢາກຫາຢູ່ ມັນກໍຢາກໄດ້ຢູ່ກິຕິ ແຕ່ວ່າມັນໄປຊື້ຢູ່ບ້ານນາລີຂອງມັນເວົ້າ. ອໍ ໄປຊື້